ກັບທັກທາຍສະບາຍດີພີ່ນ້ອງ, ຄລິບນີ້ກໍຕັ້ງແຕ່ມື້ວັນອາທິດພຸ້ນແຫຼະ ຊິເອົາໄວ້ລົງແຈ້ງເຕືອນປີໜ້າເນາະພີ່ນ້ອງ ວ່າມື້ນີ້ເດີສາວສາຊິໄປຊື້ທອງຫັ້ນນະ. ມື້ນີ້ສາວສາຕັດສິນໃຈໄປຊື້ທອງ ເຫັນທອງລົງພີ່ນ້ອງເອີຍ. ອັນນີ້ສາວສາໄປຊື້ຢູ່ເຢດບາງພີເດີພີ່ນ້ອງ, ໄປຮອດສາວສາກໍຟ້າວໄປກົດເງິນ ແລ້ວກໍຍ່າງໄປຮ້ານທີ່ວ່າເຮົາເຄີຍຊື້ຫັ້ນນະ. ຍ່າງໄປເຫັນຜູ້ບ່າວຕຳຫຼວດສູງໃຫຍ່ຍາວຫຼໍ່ໆ ພີ່ນ້ອງ ເປັນຕາອອນຊອນ. ແລ້ວກໍມາຮອດຮ້ານທີ່ວ່າເຮົາເຄີຍຊື້ເນາະພີ່ນ້ອງ, ນີ້ເຮົາເຄີຍຊື້ສອຍໄປຫັ້ນນະ, ເຮົາກໍເລີຍມາຮ້ານເກົ່າຮ້ານເດີມ ມາພັດບໍ່ມີຊ້ຳແຫວນທີ່ເຮົາຄືເຮົາຢາກໄດ້ຫັ້ນນະ. ແລະແລ້ວທີ່ສຸດເຮົາກໍໄດ້ປ່ຽນຮ້ານມາຮ້ານໃໝ່ເດີ ບັດນີ້ນະພີ່ນ້ອງ. ເອີຍ ຍັງບໍ່ແມ່ນ ພາກສຽງໄປກ່ອນພາບເນາະພີ່ນ້ອງ. ທັນໄດ້ປ່ຽນຮ້ານຊ້ຳນະ ຕອນນີ້ຈຶ່ງໄດ້ປ່ຽນເດ້ພີ່ນ້ອງ. ມື້ນີ້ເຮົາກໍເລືອກໄປເລືອກມາກໍໄດ້ຢູ່ວົງນ້ອຍໆນີ້ແຫຼະພີ່ນ້ອງເອີຍ, ຕາມງົບຕາມປະມານເຮົານີ້ລະ. ພໍແຕ່ຊື້ມື້ນີ້ພີ່ນ້ອງ ມື້ອື່ນມາ ໂອ້ຍ ທອງລົງພີ່ນ້ອງເອີຍ. ສາວສາຄືເສຍດາຍເງິນເຈົ້າຂອງຈ້ອຍໆ ເຮັດແນວໃດຊະ ມັນຊື້ໄປແລ້ວເນາະ, ຄິດວ່າມັນຊິບໍ່ລົງຂະໜາດນີ້ຫັ້ນນະ. ແຕ່ກໍຍັງດີທີ່ວ່າສາວສາໄປຊື້ນີ້ຍັງບໍ່ຮອດ ຍັງບໍ່ຊ້ຳເຂົານະ, ເຂົານະຊື້ຕັ້ງ 80,000 ກວ່າ ແລ້ວເປັນຕາສົງສານເຂົາພີ່ນ້ອງເອີຍ. ຕອນທີ່ສາວສາໄປຊື້ນັ້ນ ລາຄາທອງຢູ່ 74,000 ເດ້ພີ່ນ້ອງ. ຄິດໃສ່ເຂົາປານແຮງເຂົາເຕັກຊື້ຫຼາຍນະ ຕັ້ງ 82,000 ນະພີ່ນ້ອງ, ຊື້ໄປຊື້ຫຼາຍ ປ້າ ເປັນຕາສົງສານເຂົາ. ທອງລົງນະ ດຽວມັນກໍຂຶ້ນອີກພີ່ນ້ອງເອີຍ, ບໍ່ຕ້ອງໄປເສຍໃຈມັນດອກ. ມື້ນີ້ກະເປົາກໍວ່າວ່ອງໆ ພີ່ນ້ອງເອີຍ, ຊື້ແລ້ວກໍພາກັນກັບແລ້ວຈ້າ. ບັດນີ້ກໍພີ່ເທບພາມາ ລາວກໍຖ້າດົນແລ້ວຫັ້ນນະ ກໍເລີຍຟ້າວກັນອອກມາຈ້າ.